ຍາມເຊົ້າກໍງານທີ່ເຮົາເຮັດ ງານພໍ່ຄ້າແມ່ຂາຍຂອງฉัນນີ້ ຕື່ນແຕ່ເດິກໆເດີພີ່ນ້ອງจ๋າ. ນີ້ພໍ່ບ້ານฉัນສຸຂະພາບຮ່າງກາຍແຂງແຮງ ແຂງແຮງກວ່າฉัນເອົາມາກໆ. ເວລາປະມານຕີ 2 ເຄິ່ງເພິ່ນກໍຕື່ນແລ້ວ ຕື່ນເຮັດກິດຈະວັດປະຈຳວັນຂອງເພິ່ນ. ສຳລັບฉัນກໍຕື່ນປະມານຕີ 3 ມາກໍຂົ້ວໂທລະສັບ ວຽກເຮັດງານສົ່ງອ້າຍມາກ ງານເຮັດງານສົ່ງເຟສບຸກ. ເຮົາຕ້ອງມີຄວາມສະໝ່ຳສະເໝີເດີພີ່ນ້ອງ. ເອົາແຕ່ເຄຍງານສົ່ງອ້າຍມາກຮຽບຮ້ອຍແລ້ວກໍລົງມາຈັດຮ້ານ. ນີ້ຄືອາຊີບຂອງฉัນ ฉัນມັກງານທີ່ເປັນນາຍເຈົ້າຂອງ ມັກງານຮັບຈ້າງ ເປັນນາຍເຈົ້າຂອງດີທີ່ສຸດ. ເວລາຕອນນີ້ປະມານ 6 ໂມງກວ່າໆ ຄຸນນະໂມກໍຕື່ນລົງມາແລ້ວ. ທີ່ເຮົາເວົ້າກັນໄວ້ວ່າຊິຊ່ອຍກັນເຮັດງານໃຫ້ຮຽບຮ້ອຍ ແລ້ວກໍພາກັນອອກໄປບ້ານນອກ ໄປເບິ່ງສວນຜັກ. ຊ່ວງນີ້ກໍປິດເທີມແລ້ວເດີຈ້າພີ່ນ້ອງຈ້າ ເບິ່ງດູແລໃກ້ຊິດລູກຫຼານເດີຈ້າ. ເວລາປິດເທີມຄືເດັກໄດ້ຢູ່ບ້ານຢູ່ເຮືອນເບິດມື້ເບິດເວັນ ບາງເທື່ອກໍໄດ້ໄປຫຼິ້ນຊຸກຊົນແດ່ຈັກໜ້ອຍໜຶ່ງ. ເຮົາຕ້ອງເບິ່ງແຍງໃຫ້ໃກ້ຊິດເດີຈ້າ. ສະໄໝຄູ່ມື້ ປ້ອງກັນເອົາໄວ້ບໍ່ໃຫ້ເກີດອັນຕະລາຍກັບລູກຫຼານເຮົາ. ພໍແຕ່ຈັດຮ້ານຮຽບຮ້ອຍແລ້ວ ฉัນກັບຄຸນນະໂມກໍອອກເດີນທາງກັບບ້ານມາເບິ່ງສວນຈ້າ. ນີ້ພາພີ່ນ້ອງມາເບິ່ງບັນຍາກາດບ້ານນອກບ້ານນາເຮົາ ບັນຍາກາດລິມທາງ. ຊ່ວງຫຼາຍມື້ມານີ້ຝົນຕົກ ທົ່ງນາຊຸ່ມຊື່ນ ຫຍ້າຂຶ້ນຂຽວຊະອຸ່ມ ໃຫ້ງົວໃຫ້ຄວາຍໄດ້ກິນ. ໝ່ອງທີ່ເປັນນາເລິກເພິ່ນກໍຫວ່ານແລ້ວຈ້າພີ່ນ້ອງຈ້າ. ຍັງບໍ່ທັນໄດ້ຮອດເມສາເພິ່ນກໍຫວ່ານແລ້ວເດ້. ຕອນນີ້ກໍມາຮອດເຮືອນແລ້ວ ມາຮອດເຮືອນແລ້ວກໍມີໝ່ອງນັ່ງພັກ ກະທ່ອມນ້ອຍທ້າຍສວນຂອງເຮົາ ທີ່ພໍ່ບ້ານฉัນສ້າງເອົາໄວ້. ພໍແຕ່ວາງສຳພາລະຮຽບຮ້ອຍແລ້ວກໍຟ້າວເຂົ້າສວນຈ້າ. ສ່ວນຫຼານນ້ອຍນັ້ນເຫັນฉัນປັບ ໃຫ້ມາວິນຊ່ວຍນະຍ່າ ກໍມີສຽງເຈ້ຍແຈ້ວຢູ່ຮອບແອວພີ່ນ້ອງຈ້າ. ຍ່າກໍຟ້າວກຸ້ມໆເງີຍໆເຮັດງານ ເຈ້ຍແຈ້ວຂອງຫຼານກໍຢູ່ຮອບແອວ. ສ່ວນຄຸນນະໂມນັ້ນມາຮອດເຮືອນ ຂໍໄປຫຼິ້ນນຳໝູ່ເດີຍ່າເດີ. ດ້ວຍອາຊີບຂອງฉัນຄືແມ່ຄ້າ ສະດຸເຫຼືອໃຊ້ກໍເລີຍເອົາມາໃສ່ໃນສວນຈ້າ. ບໍ່ໄວ້ກໍຕ້ອງຖິ້ມຂະຫຍະ. ເອົາແຕ່ກົ້ມເງີຍໆ ລູກຊາຍກໍຖາມວ່າ ແມ່ກິນເຂົ້າຫຼືຍັງ ເຮັດຍຳກິນ ໃສ່ອີ່ຫຍັງແດ່ ເພິ່ນກໍເຂົ້າມາເກັບ. ນີ້ລະຈ້າພີ່ນ້ອງຈ້າ ທີ່ฉัນວ່າ ມີສວນຜັກຢູ່ໃນບ້ານ ຄືຈັ່ງມີຊຸບເປີມາເກັດຢູ່ໃນເຮືອນ ຫິວຕອນໃດຢາກຕອນໃດກໍເຂົ້າມາເກັບກິນ. ແຕ່ລົງລົດມາຍັງບໍ່ໄດ້ເຊົາມືເຊົາຕີນເລີຍຈ້າພີ່ນ້ອງຈ້າ. ຍ້າຍຕະກ້າຜັກອີກແລ້ວຈ້າ. ພໍ່ບ້ານฉัນເພິ່ນວ່າ ສ່ວນຕົງນີ້ເພິ່ນຊິກາງສະແລນໃຫ້ໃໝ່ ເຫຼືອຊ່ອງວ່າງທີ່ຍັງບໍ່ທັນໄດ້ກາງສະແລນໝ່ອງທາງເຂົ້າ. ເຫັນໃບຜັກມັນເຍົາ ຈັ່ງໃດກໍຕ້ອງກາງໃຫ້ເຕັມດອກເຖົ້າເອີຍ. ພໍ່ບ້ານฉัນກໍຢູ່ເຝົ້າຮ້ານຄ້າ ฉัນກັບມາເຄຍສະຖານທີ່ໃຫ້ກ່ອນ. ມາຮອດฉัນກໍຍົກກະຍ້າຍຢ່າງດຽວເລີຍຈ້າ. ປູກຜັກໃນກະຖາງ ປູກຜັກໃນຖົງແສນດີ. ຂໍ້ດີກໍຄືຍົກຍ້າຍມັນງ່າຍ. ສ່ວນຫຼາຍວັດສະດຸທີ່ມາໃຊ້ ໂຟມເຫຼືອໃຊ້ ຕະກ້າອະງຸ່ນເຫຼືອໃຊ້ ຕະກ້າແກ້ວມັງກອນໃບໃຫຍ່ ກໍເອົາມາຄວາມຈັດລະບຽບວາງຕະກ້າຈ້າ. ຂອງທີ່ເອົາມາໃຊ້ກໍຄື ຮັບຊື້ຂອງເກົ່າ ເຂົາໄມ່ຊື້ຈ້າ. ກໍງາມໆເດ້ຈ້າພີ່ນ້ອງຈ້າ ແຕ່ເພິ່ນບໍ່ຊື້. ບາງທີກໍໃຫ້ລູກຄ້າໜ້າຮ້ານ ແຕ່ບໍ່ມີຄົນຂໍກໍໂຍນຂະຫຍະ. ພໍແຕ່ມາປູກຜັກເຮັດສວນ ຂອງທີ່ຖິ້ມກໍເອົາມາໃຊ້ປະໂຫຍດໄດ້ຈ້າ. ຕອນນີ້ฉัນກໍຕ້ອງເລັ່ງຟ້າວແລ້ວຈ້າພີ່ນ້ອງຈ້າ. ຫຼຸບເວລາໃຫ້ເຈົ້າຂອງໄດ້ກັບໄປຂາຍຂອງຕໍ່. ເຮັດງານໄປກໍເກັບບັກເຂືອເທດໃສ່ປາກ ບໍ່ຕ້ອງລ້າງກໍໄດ້ ເພາະຂອງເຮົາປອດສານ. ເປັນບັກເຂືອເທດກິນສົດ ທໍ້ ບັກເຂືອເທດລູກທໍ້ກໍກຳລັງງາມເລີຍຈ້າ. ເຂືອເທດຈັ່ງຊີ້ເໝາະໃນການໃສ່ຍຳ. ສວນນ້ອຍໆຂ້າງເຮືອນຂອງເຮົາ ບັກເຂືອເທດກິນສົດກໍມີ ບັກເຂືອເທດໄວ້ຕຳສົ້ມ ບັກເຂືອເທດໄວ້ໃສ່ຍຳ. ມີບັກເຂືອເທດຫຼາຍສາຍພັນເລີຍຈ້າ. ໃນສວນແອດກໍຊິປູກໝາກໄມ້ ຕັດໃສ່ແຈກັນຖວາຍພະນຳຈ້າ. ມື້ນີ້ເບິດເວລາ ເວລາເບິດ ເບິດເວລາໃນການຢູ່ໃນສວນແລ້ວຈ້າ. ຮົດນ້ຳຕົ້ນໄມ້ຜັກເສັດ ກັບໄປຂາຍຂອງຄືເກົ່າຈ້າ ພີ່ນ້ອງຈ້າ.